ທົວບໍ່ ຫຼືວ່າແນວໃດເນາະ? ຕູ້ຄຳກໍຍັງບໍ່ເຂົ້າໃຈໂຕນີ້ເນາະ. ຖ້າວ່າຄຳວ່າທົວຜີເນຍ ຕົວະຜີເນຍ ມັນຜິດກົດລະບຽບ ຫຼືວ່າຜິດກົດໝາຍເນາະ ກະຈັດການເນາະ ຫຼືວ່າໄປເບິ່ງແດ່ເດີພີ່ນ້ອງເອີຍເນາະ. ເພາະວ່າເປັນຫຍັງຄືຈັ່ງຊີ້ແຫຼະ ຖ້າເກີດມີຜູ້ຮ້າຍເນາະ ປອມຕົວເຂົ້າມາ ຫຼືວ່າບໍ່ມີຫຍັງ ກໍສາມາດໄປໄດ້ເນາະ ເພາະວ່າມີກຸ່ມນີ້ພີ່ນ້ອງເນາະ. ເຮົາກະຮູ້ກັນດີແຫຼະພີ່ນ້ອງເນາະ ລະບົບເພິ່ນແຮ່ງຮູ້ກວ່າເຮົາເນາະ ລະບົບເພິ່ນແຮ່ງຮູ້ກວ່າເຮົາ ເພິ່ນບໍ່ປ່ອຍໄປລວນໆຢູ່ແລ້ວເນາະພີ່ນ້ອງເນາະ. ເອົາ ພີ່ນ້ອງ ມີແຕ່ວ່າປະມານນີ້ເນາະ ຄລິບນີ້ກະຂໍຂອບຄຸນຂອບຄຸນຫຼາຍໆ FC ທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ເນາະ ແລະ ກົດເບິ່ງໂຄສະນາໃຫ້ຕູ້ຄຳ ຂອບຄຸນຂອບຄຸນຫຼາຍໆເດີພີ່ນ້ອງເອີຍເນາະ. ສຳລັບ ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິເປັນພີ່ນ້ອງຝັ່ງໄທຝັ່ງລາວ ຫຼື ຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກ ພີ່ນ້ອງເອີຍເນາະ. ເອົາ ມາເຈີມາພໍ້ຕູ້ຄຳມື້ນີ້ພີ່ນ້ອງເອີຍເນາະ ລ່າສຸດ 44 ນາທີ ທີ່ທາງການຂ່າວທາງຊ່ອງລາວເພິ່ນໄດ້ອັບເດດລົງເນາະພີ່ນ້ອງເນາະ ທີ່ວ່າເຮົາໄດ້ຕິດຕາມກັນມາພີ່ນ້ອງເອີຍເນາະ. ກະຕິດຕາມກັນແບບວ່າໃຫ້ກຳລັງໃຈກັນແບບ ໂອ້ຍ ຄັກອີ່ຫຼີພີ່ນ້ອງເອີຍເນາະ ສຳລັບເລື່ອງລາວຄາດຕະກຳນີ້ ເພາະວ່າມັນກະເກີດຂຶ້ນກັບພີ່ນ້ອງໄທລາວ ຫຼືວ່າພີ່ນ້ອງດຽວກັນນີ້ແຫຼະເນາະພີ່ນ້ອງ. ໂດຍການເຂົ້າໃຈຜິດຈັ່ງໃດ ເຮົາກະຕອນແລກກະຄິດວ່າແນວນັ້ນ ແຕ່ວ່າເລິກໆແລ້ວ ຫຼັງຈາກທີ່ເພິ່ນໄດ້ຈັບກຸມສາວບົວແລ້ວນີ້ ຄືເຮົາກໍໄດ້ຮູ້ເນາະວ່າເປັນຈັ່ງໃດເນາະພີ່ນ້ອງ. ຕາມທີ່ເຮົາໄດ້ຕິດຕາມນີ້ພີ່ນ້ອງເອີຍເນາະ ເພິ່ນຈັບໄດ້ຕັ້ງແຕ່ວັນທີ 23 ພຸ້ນໃດ໋ພີ່ນ້ອງເນາະ ວັນທີ 23 ພຸ້ນໃດ໋. ເພາະວ່າເນຍ ຂ່າວສົດເນາະ ຂ່າວສົດທາງຊ່ອງລາວນີ້ແຫຼະພີ່ນ້ອງເອີຍເນາະ ເພິ່ນໄດ້ອັບເດດລົງແນວນີ້ພີ່ນ້ອງເອີຍເນາະ. ຈັບແລ້ວແມ່ບ້ານລາວ ອັນນີ້ເປັນພາສາໄທເດີພີ່ນ້ອງເດີ ຕູ້ຄຳຈະອ່ານແບບເປັນພາສາໄທເນາະ. ຈັບແລ້ວແມ່ບ້ານລາວ ຂ້ານາຍຈ້າງໂຫດ ອະດີດຄູໄວ 79 ປີ ຂ່າວສົດຕິດຕໍ່ ອບຕ ເນາະ ຫຼືວ່າ ຜຕ ໝູ່ບ້ານເນາະ ໝູ່ ຢືນຢັນຈັບແລ້ວຕັ້ງແຕ່ເມື່ອວານ ແຕ່ ຜຕ ແຂວງຈຳປາສັກ ຍັງປິດຂ່າວ ພ້ອມສົ່ງຄົນໃນໝູ່ບ້ານໜອງຫໍ ຕຳບົນຈຳປາສັກ ແຂວງຈຳປາສັກເນາະ ໄມ່ໃຫ້ຂໍ້ມູນກັບສື່ສັງຄົມອອນລາຍ. ກໍລະນີນາງບົວ ສີຫາວົງ ຫຼື ຈູນ ແມ່ບ້ານລາວ ຊາວລາວ ອາຍຸ 25 ປີ ຜູ້ຕ້ອງສົງໄສຕິດຄໍນາງສົມສະຫວັດ ສົງສຳພັນ ອາຍຸ 79 ປີ ຫຼື ປ້າໝູ ຄູ ກິນ ຄູເກ ອັນນີ້ຄືເກນີເບາະ ເກສີເນາະ ຄູເກສີ ກິນເມລັດພັນທີ່ທຳນານາງ ຂອງນາງເສຍຫາຍ. ອໍ ມີແຜເຕັມຕົວທີ່ບ້ານນາງ ທີ່ໝູ່ບ້ານນາມະມິນ 70 ຊອຍ 11 ທັບ 11 ເນາະ ຖະໜົນຄອງກຸ່ມ ເຂດກຸ່ມເມືອງຫຼວງ ກຸງເທບ ກ່ອນໜີໄປລາວ. ຕອນແລກເທີໄມ່ພໍໃຈທີ່ຖືກໄລ່ອອກ. ເຫດເກີດໃນພື້ນທີ່ສະຖານີຕຳຫຼວດພູເບັງກົມ ເມື່ອວັນທີ 21 ມົກກະລາຄົມ. ຕາມລາຍງານກ່ອນໜ້ານີ້ຈາກ SN ກຸ່ມຄົນຂ່າວສົດ ປກສ ຈຳປາສັກ ສັ່ງປະຊາຊົນໃນພື້ນທີ່ປິດຂ່າວກ່ອນເນາະ. ບໍ່ຮູ້ວ່າເພິ່ນປິດຂ່າວແບບໃດເນາະ ເຖິງໄດ້ອອກຂ່າວຂະໜາດນີ້ນະພີ່ນ້ອງເນາະ. ເພາະວ່ານີ້ແຫຼະພີ່ນ້ອງ ຕັ້ງແຕ່ວັນທີ 21 ເນາະ ເພິ່ນໄດ້ຫຼົບໜີນີ້ ຫຼົບໜີເມືອບ້ານເຮົານີ້ ກະມື້ເພິ່ນຂ້າເລີຍພີ່ນ້ອງເອີຍເນາະ ມື້ເພິ່ນກໍ່ເຫດນັ້ນແຫຼະ ແລ້ວກະບໍ່ໄດ້ຢູ່ບໍ່ໄດ້ນອນເລີຍພີ່ນ້ອງເອີຍເນາະ. ນີ້ພີ່ນ້ອງ ນີ້ອອກຂ່າວເລີຍພີ່ນ້ອງເອີຍ ມາ ເຮົາມາເບິ່ງນຳກັນ ที่มีคนฆ่าครูมือเกษียณ ที่บอกว่าคนที่ก่อเหตุเนี่ยเป็นสาวใช้ชาวลาว แล้วหนีไป ล่าสุดมีข้อมูลออกมาแล้วว่าจับได้แล้วค่ะ ค่ะ จับได้แล้ว ซึ่งเป็นการปิดคดีสะเทือนขวัญนะคะ หนีไม่รอด หลังจากที่เมื่อวานนี้ตอนช่วงประมาณบ่ายโมง เจ้าหน้าที่ สปป.ลาว ประสานบอกว่าสามารถจับกุมคนนี้แหละค่ะ นางสาวบัว คือเธอสัญชาติลาว เป็นคน สปป.ลาว นะคะ จับได้ที่บ้านหนองบัว เมืองจำปาสัก แขวงจำปาสัก คือเป็นบ้านของผู้ที่ก่อเหตุนั่นเอง โดยเบื้องต้นรับสารภาพว่าลงมือจริง สาเหตุที่ทำตอนแรกนี่ เอ๊ะ มีการขอยืมเงินแล้วไม่ใช้หรือเปล่า ตอนแรกที่มีการวิเคราะห์กัน ใช่ ปรากฏว่ามันไม่ใช่แค่เรื่องเงินค่ะ เธอบอกว่ามีเทพมาสั่งให้ทำ อ้างสิ่งลี้ลับต่างๆ ด้วย ก็ถือว่าเป็นการทำงานที่รวดเร็วของทางเจ้าหน้าที่ไทย แล้วก็ทาง สปป.ลาว นะคะ ประสานกันไม่ถึง 48 ชั่วโมง ตำรวจลาวเอาจริง เพราะว่ามีความสัมพันธ์ที่แน่นแฟ้นแหละนะ ทั้งไทยและลาว รวมถึงเรื่องของความผิดปกติของผู้ที่ก่อเหตุ ก็คือเรื่องของสุขภาพจิตด้วยค่ะ ซึ่งไม่รู้หรอกว่าเรื่องของสุขภาพจิตเนี่ยมาจากเรื่องของความเชื่อทางไสยศาสตร์ หรือมันมีเรื่องของยาเสพติดเข้ามาเกี่ยวข้อง เดี๋ยวรอให้ตำรวจสอบกันอีกครั้งหนึ่ง เพราะว่าทางลาวเดี๋ยวคงต้องส่งตัวเข้ามายังฝั่ງไทยเรา เพื่อให้ทางนครบาลเป็นการสอบสวนข้อเท็จจริงทั้งหมดนะคะ คอนโดแห่งหนึ่ง ເອົ້າ ພີ່ນ້ອງເອີຍເນາະ ຊັດເຈນເນາະ ຈັບໄດ້ແລ້ວ ເພິ່ນກໍວ່າຈະສົ່ງໃຫ້ທາງນະຄອນບານເນາະ ນະຄອນບານທາງກຸງເທບມະຫານະຄອນເຮົານີ້ ໄດ້ສືບສວນເນາະ ວ່າຂໍ້ເທັດຈິງເປັນຈັ່ງໃດເນາະ ພີ່ນ້ອງເນາະ. ຄືນັກຂ່າວເວົ້າຫັ້ນແຫຼະ ພີ່ນ້ອງເອີຍເນາະ ເຈົ້າໜ້າທີ່ລາວກໍໃຫ້ຄວາມສົນໃຈ ແລະ ໃຫ້ຄວາມເປັນທຳ ຫຼືວ່າໃຫ້ຄວາມໜັກແໜ້ນກັບເລື່ອງນີ້ ຄະດີນີ້ເນາະ ເພາະວ່າເພື່ອຄວາມເປັນພີ່ເປັນນ້ອງ ມິດຕະພາບທີ່ດີຕໍ່ກັນເນາະ ເຮົາຈະບໍ່ປົກປ້ອງຄົນຜິດ ພີ່ນ້ອງເອີຍເນາະ ທາງລາວກໍໄດ້ ພີ່ນ້ອງ. ອີ່ຫຍັງນີ້ ພີ່ນ້ອງ ເຈົ້າໜ້າທີ່ຕຳຫຼວດລາວໄມ່ໃຫ້ຄວາມຮ່ວມມືເທົ່າທີ່ຄວນ ຖ້າຈັບຈິງໄມ່ໄດ້ຍາກອະໄລເລີຍ ເພາະນາງຄົນນີ້ໄມ່ໄດ້ເປັນຜູ້ມີອິດທິພົນ ຫຼື ຄົນໃຫຍ່ຄົນໂຕອະໄລ. ອໍ ອັນນີ້ຄອມເມັນ ພີ່ນ້ອງເອີຍເນາະ. ເອົ້າ ເຮົາກະບໍ່ວ່າກັນ ແລ້ວແຕ່ບຸກຄົນທີ່ຈະຄອມເມັນເນາະ. ບາງເທື່ອເຮົານີ້ກະເປັນລູກບ້ານ ຫຼືວ່າປະຊາຊົນເນາະ ອັນນີ້ຕຸຄຳຈະເວົ້າໃນນາມທີ່ຄອມເມັນນີ້ເນາະ ພີ່ນ້ອງເນາະ ວ່າຄົນລາວ ຕຳຫຼວດລາວເນີ້ຍບໍ່ໃຫ້ຄວາມຮ່ວມມືເນາະ ຖ້າບໍ່ໃຫ້ຄວາມຮ່ວມມືນີ້ຄືຊິຈັບບໍ່ໄດ້ ພີ່ນ້ອງເອີຍເນາະ. ບາງເທື່ອເຮົາກໍບໍ່ຮູ້ວ່າລະບົບຂອງເພິ່ນນີ້ ລະບົບຂອງເຈົ້າໜ້າທີ່ເພິ່ນນີ້ເປັນຈັ່ງໃດເນາະ ເພິ່ນກໍບໍ່ສາມາດອອກມາເຜີຍແຜ່ໃຫ້ທຸກຄົນໄດ້ຮູ້ ແມ່ນບໍ່ພີ່ນ້ອງ? ມີແຕ່ວ່າບໍ່ໃຫ້ຄວາມຮ່ວມມືເນາະ. ແນ່ນອນພີ່ນ້ອງ ຖ້າເພິ່ນບໍ່ໃຫ້ຄວາມຮ່ວມມື ຈັບບໍ່ໄດ້ດອກພີ່ນ້ອງເອີຍເນາະ. ເພາະວ່າທາງເຈົ້າໜ້າທີ່ລາວເພິ່ນກະບໍ່ປົກປ້ອງຄົນຜິດຢູ່ແລ້ວພີ່ນ້ອງເອີຍເນາະ. ຄົນຜິດກໍຕ້ອງຮັບຜິດເນາະ ຄືຈັ່ງຊີ້ແຫຼະພີ່ນ້ອງ. ຂ່າວກໍອອກມາຊັດເຈນວ່າລວບຕົວໄດ້ແລ້ວເນາະ. ກະຂໍອຸທິດໃຫ້ວິນຍານດວງສຸດທ້າຍຂອງປ້າໝູເນາະ ຫຼືວ່ານາຍຈ້າງເພິ່ນກະໄປເກີດພົບພູມທີ່ດີເດີ ບາດນີ້ພີ່ນ້ອງເອີຍເນາະ. ຄົນຮ້າຍກໍຈັບມາໄດ້ແລ້ວເນາະ ພີ່ນ້ອງເນາະ. ສະແດງຄວາມເສຍໃຈກັບທາງຍາດເພິ່ນນຳພີ່ນ້ອງເອີຍເນາະ ແລ້ວກະດີໃຈນຳທີ່ວ່າເຈົ້າໜ້າທີ່ໃຫ້ຄວາມສົນໃຈຈິງໃຈຕໍ່ກັນເນາະ ພີ່ນ້ອງເນາະ. ເພາະວ່າບ້ານພີ່ເມືອງນ້ອງ ໄທລາວພີ່ນ້ອງກັນ ພີ່ກັບນ້ອງ ເຮົາກໍຕ້ອງຊ່ວຍເຫຼືອກັນ ໄປຊິປົກປິດຄົນຜິດເນາະ ພີ່ນ້ອງເນາະ. ແຕ່ວ່າບັດນີ້ຕູ້ຄຳຕັ້ງຄຳຖາມພີ່ນ້ອງ ຕູ້ຄຳຢາກຮູ້ວ່າ ເພິ່ນຈັບສົ່ງມາລາວແລ້ວ ເອີຍ ເພິ່ນຈັບຢູ່ລາວແລ້ວ ເພິ່ນຊິສົ່ງໄປໄທແລ້ວນີ້ ຄິດວ່າໄທເນີ້ຍ ຫຼັງຈາກທີ່ສືບສວນຮຽບຮ້ອຍເນາະ ຫຼືວ່າທຳແຜນປະກອບສາລະພາບອີ່ຫຍັງຕ່າງໆແຫຼະ ຕາມວິທີຂອງເຈົ້າໜ້າທີ່ເພິ່ນຫັ້ນແຫຼະເນາະ ວ່າເປັນຈັ່ງໃດ ແລະ ເພິ່ນຊິເອົາເຂົ້າຄຸກ ຫຼືວ່າເຂົ້າເຮືອນຈຳຢູ່ປະເທດໄທເລີຍບໍ່ພີ່ນ້ອງ ຫຼືວ່າເພິ່ນຊິສົ່ງມາລາວ ດຳເນີນຄະດີເຂົ້າຄຸກຢູ່ລາວ ຫຼືວ່າຈັບໄວ້ຢູ່ໄທເລີຍພີ່ນ້ອງເນາະ. ມັນຊິເປັນແບບນີ້ບໍ່ພີ່ນ້ອງເນາະ? ຕູ້ຄຳຢາກຮູ້ນະພີ່ນ້ອງເອີຍເນາະ ເພາະວ່າຕາມທີ່ຂ່າວເພິ່ນໄດ້ເວົ້າເມື່ອກີ້ວ່າ ທາງເຈົ້າໜ້າທີ່ລາວນີ້ກໍຈະສົ່ງໃຫ້ນະຄອນບານທາງໄທເນາະ ຫຼືວ່າ ຕມ ຫຼືວ່າຕຳຫຼວດໄທນີ້ແຫຼະພີ່ນ້ອງເອີຍເນາະ ເພິ່ນໄດ້ສົ່ງເຂົ້າມາ ເພິ່ນວ່າເນາະ ກະກຳລັງຊິເດີນທາງເຂົ້າມາຢູ່ຫັ້ນແຫຼະພີ່ນ້ອງເອີຍເນາະ. ຕາມທີ່ເຮົາເບິ່ງຂ່າວເມື່ອກີ້ກະນັ້ນແຫຼະພີ່ນ້ອງ ຄືວ່າຂໍ້ມູນຊັດເຈນເນາະ ອອກມາກະແບບດຽວກັນ ສາລະພາບກະແບບດຽວກັນ ບອກວ່າເບື້ອງບົນ ຫຼືວ່າຄຳສັ່ງເທບຈາກເທິງພຸ້ນ ໃຫ້ເຮັດ ໃຫ້ທຳລາຍ ໃຫ້ຂ້າ ໃຫ້ຟັນ ໃຫ້ແທງເລີຍເນາະພີ່ນ້ອງ. ນີ້ແຫຼະເນາະ ເທບແບບນີ້ກໍບໍ່ເອົາໄດ໋ພີ່ນ້ອງ ຕູ້ຄຳບໍ່ເອົາແບບເທບແບບນີ້ເນາະ ແທນທີ່ຊິລົງມາປົກປັກຮັກສາ ຫ້າມຈິດຫ້າມໃຈຜູ້ທີ່ກຳລັງຫຼົງຜິດ ຫຼືຜູ້ທີ່ກຳລັງຈະກໍ່ເຫດຫັ້ນເນາະ ບໍ່ໃຫ້ທຳຮ້າຍ ຫຼືກໍ່ເຫດລົງໄປ. ນີ້ຈັ່ງວ່າເທບສິ່ງທີ່ສັກສິດອີ່ຫຼີພີ່ນ້ອງ ອັນນີ້ບໍ່ແມ່ນເທບ ອັນນີ້ພີ່ນ້ອງເອີຍເນາະ ສັດເດຍລະສານນະລົກແບບນີ້ພີ່ນ້ອງເອີຍເນາະ. ເອົາ ມີແຕ່ວ່າຕໍ່ຈາກນີ້ ຫຼັງຈາກນີ້ ເຮົາກໍຕິດຕາມໄປເລື້ອຍໆວ່າ ສິ່ງທີ່ຕູ້ຄຳຄິດຢູ່ເນີ້ຍ ມັນຊິລົງເອີຍແບບໃດ ຊິຈົບແບບໃດເນາະ. ເພິ່ນຈະເອົາເຂົ້າຄຸກ ຫຼືວ່າເຂົ້າເຮືອນຈຳຢູ່ໄທເລີຍບໍ່ ຫຼືວ່າຊິເອົາມາບ້ານອີກເນາະ ຊິສົ່ງກັບໃຫ້ເຈົ້າໜ້າທີ່ລາວດຳເນີນການອີກບໍ່ ຫຼືວ່າແນວໃດພີ່ນ້ອງເອີຍເນາະ. ມີແຕ່ວ່າຕິດຕາມກັນໄປເລື້ອຍໆເນາະພີ່ນ້ອງເນາະ. ເອົາ ພີ່ນ້ອງເອີຍ ເຮົາກະປອດໄພໄດ້ປະມານນີ້ພີ່ນ້ອງເອີຍເນາະ. ກະປະມານນີ້ ມີແຕ່ວ່າລໍຕິດຕາມຂ່າວ ແລ້ວກະເບິ່ງກັນຕໍ່ໄປເນາະ ວ່າມັນຈະເປັນຈັ່ງໃດ ຊິເກີດອີ່ຫຍັງຂຶ້ນເນາະພີ່ນ້ອງເນາະ. ຈະເປັນເລື່ອງລາວທີ່ດີແຫຼະບາດນີ້ພີ່ນ້ອງເອີຍເນາະ ກໍຖືວ່າທັງສອງກ້ຳສອງຝ່າຍກໍໃຫ້ຄວາມເປັນທຳ ໃຫ້ຄວາມສົນໃຈເປັນຢ່າງດີເນາະ. ສິ່ງທີ່ຄອມເມັນຄືເວົ້າຫັ້ນແຫຼະ ບາງກຸ່ມບາງລາຍກໍສ່ຽມເຊາະແບບໃຫ້ຜິດໃຈກັນພີ່ນ້ອງເອີຍເນາະ. ບາງກຸ່ມກໍແບບ ໂອ້ຍ ພີ່ນ້ອງເອີຍ ບໍ່ເຂົ້າໃຈ ແລ້ວກໍທຳໃຫ້ຄວາມວຸ່ນວາຍເນາະ ຫຼືທຳໃຫ້ເກີດຄວາມຂັດແຍ່ງຫັ້ນແຫຼະເນາະ ຄືຈັ່ງຄອມເມັນເມື່ອກີ້ແຫຼະ ພີ່ນ້ອງເຫັນບໍ່ເນາະ. ເພິ່ນກະລວບລວມເຈົ້າໜ້າທີ່ ຫຼືວ່າໃນລະບົບຂອງເພິ່ນຈັດການແນວໃດເນາະ ກໍເພາະວ່າເພິ່ນຮູ້ຢູ່ແລ້ວວ່າ ກໍເປັນບຸກຄົນທີ່ບໍ່ມີອິດທິພົນ ຫຼືວ່າບໍ່ມີອຳນາດອີ່ຫຍັງເນາະ ໜີບໍ່ລອດ. ເພາະສະນັ້ນເພິ່ນຊິໂຊຄວາມສາມາດອີ່ຫຍັງມາກມາຍ ແມ່ນບໍ່ພີ່ນ້ອງ? ຄືເພິ່ນຮູ້ຢູ່ແລ້ວວ່າຈັ່ງໃດກໍຕ້ອງຈັບໄດ້ ແຕ່ເພິ່ນກໍຍັງປະສານງານກັນກ່ອນ ວ່າແທ້ຈິງເປັນຈັ່ງໃດ ແມ່ນບໍ່ລະ? ແມ່ນຊິທັນໄດ້ທັນເຮັດແມ່ນບໍ່? ແຕ່ຄືເຮົາຄືກັນ ຍົກຕົວຢ່າງຄືເຮົາໄປໄຮ່ໄປສວນນີ້ ຄືເຮົາຊິລົງຖາງປ່າ ຂຸດໜູ ຂຸດຈິ້ງຫຼີດ ເຮົາກໍຕ້ອງຕຽມພ້າ ຕຽມມີດ ຕຽມກ້ອນຫີນເນາະ ໄປຝົນ ໄປລັບມີດໃຫ້ມັນຄົມ ຕຽມຖົງມື ຕຽມອີ່ຫຍັງແຫຼະ ເພື່ອຊິດຳເນີນການເນາະພີ່ນ້ອງ. ອັນນີ້ຄືກັນພີ່ນ້ອງເອີຍເນາະ ເທື່ອເພິ່ນກໍຈະມີລະບົບຂອງເພິ່ນຫັ້ນແຫຼະ ບໍ່ວ່າກັນພີ່ນ້ອງເອີຍເນາະ. ເຮົາກະດີໃຈນຳພີ່ນ້ອງ ດີໃຈນຳ ທີ່ເຈົ້າໜ້າທີ່ເພິ່ນໄດ້ຈັບຄົນຮ້າຍໄດ້ຮຽບຮ້ອຍແລ້ວເນາະ. ມີແຕ່ວ່າຊົມເຊີຍ ແລ້ວກະຂໍໃຫ້ເຈົ້າໜ້າທີ່ທຳງານແບບນີ້ຕະຫຼອດໄປ. ຂໍໃຫ້ເຈົ້າໜ້າທີ່ເພິ່ນໝັ້ນຄົງກັບໂຈນຜູ້ຮ້າຍເນາະ ບໍ່ຮັບສິນບົນ ບໍ່ຮັບສິນລ້າງ ບໍ່ຮັບໃຕ້ໂຕະເນາະ ບໍ່ເຫັນແກ່ສ່ວຍນັ້ນເອງພີ່ນ້ອງເອີຍເນາະ. ກະຖ້າເປັນແບບນີ້ກະດີ ແລະ ຊົມເຊີຍພີ່ນ້ອງເອີຍເນາະ. ຄືຢູ່ໝໍຊິດນີ້ກໍຄືກັນພີ່ນ້ອງ ທີ່ນັກຂ່າວວ່າອີ່ຫຍັງ ຕົວຜີນະພີ່ນ້ອງ ຕົວລົດທົວນີ້ເນາະ ເປັນຕົວຜີວ່າຊັ້ນ. ຕູ້ຄຳກໍງົງເລີຍຕອນແລກ ອີ່ຫຍັງຕົວຜີເນາະ ຕົວຜີ ວ່າເປັນຕາຢ້ານແທ້ເນາະ. ກໍຄືຕົວຜີນີ້ຄືບໍ່ຜ່ານຈາກ ຊື້ຈາກເຈົ້າໜ້າທີ່ ຫຼືວ່າເຈົ້າພະນັກງານຂອງບໍລິສັດທົວບໍ ຫຼືວ່າແນວໃດເນາະ. ຕູ້ຄຳກໍຍັງບໍ່ເຂົ້າໃຈໂຕນີ້ເນາະ. ຖ້າວ່າຄຳວ່າທົວຜີເນີ້ຍ ຕົວຜີເນີ້ຍ ມັນຜິດກົດລະບຽບ ຫຼືວ່າຜິດກົດໝາຍເນາະ ກະຈັດການເນາະ ຫຼືວ່າໄປ ປເບິ່ງແດ່ເດີພີ່ນ້ອງເອີຍເນາະ. ເພາະວ່າເປັນຫຍັງຄືຈັ່ງຊີ້ແຫຼະ ຖ້າເກີດມີຜູ້ຮ້າຍເນາະ ປອມຕົວເຂົ້າມາ ຫຼືວ່າບໍ່ມີຫຍັງ ກໍສາມາດໄປໄດ້ເນາະ ເພາະວ່າມີກຸ່ມນີ້ພີ່ນ້ອງເນາະ. ເຮົາກະຮູ້ກັນດີແຫຼະພີ່ນ້ອງເນາະ ລະບົບເພິ່ນແຮ່ງຮູ້ກວ່າເຮົາເນາະ ລະບົບເພິ່ນແຮ່ງຮູ້ກວ່າເຮົາ ເພິ່ນບໍ່ປ່ອຍໄປລອຍນວນຢູ່ແລ້ວເນາະພີ່ນ້ອງເນາະ. ເອົາ ພີ່ນ້ອງ ມີແຕ່ວ່າປະມານນີ້ເນາະ ຄລິບນີ້ກະຂໍຂອບຄຸນຂອບຄຸນຫຼາຍໆ FC ທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ເນາະ ແລະ ກົດເບິ່ງໂຄສະນາໃຫ້ຕູ້ຄຳ ຂອບຄຸນຂອບຄຸນຫຼາຍໆເດີພີ່ນ້ອງເອີຍເນາະ. ສຳລັບຄລິບນີ້ ຕູ້ຄຳກໍຄືຊິໄດ້ຂໍຕົວອຳລາພາຈາກພໍ່ແມ່ພີ່ນ້ອງໄປ ກໍຄືຊິໄດ້ກ່າວຄຳວ່າສະບາຍດີ ແລະ ສະຫວັດດີຄັບ.